हेलो हाय नमस्कार समस्त को मु तापस आपको समस्त स्वागत कर शिक्षा तापस यूट्यूब चैनल आज भिडियोटा आपण सेकेंड सेमिस्टर स्टूडेंट मानक ठीक अच्छे जो मैंने आंध्र बीएड सेकेंड सेमिस्टर बर्तमान आसी आपंकर फास्ट सेमिस्टर एग्जाम आप कंप्लीट करके बर्तमान सेकेंड सेमिस्टर आसी तो समस्त भिडियोटा ठीक अच्छे आंध्र बीएड करुवा सबू यूनिवर्सिटी स्टूडेंट मानक भिडियोटा समस्त भिडियोटा को देखिए कहीं आज भिडियो डिस्कसन करवा आपर सेकेंड सेमिस्टर रे टोटाल केतेटा पेपर अच्छी सिलेबस कौन रही आपण मानकर आर्ट्स पिला कौन पेपर साइंस पिला कौन पेपर टोटाल मार्क केते मार्क आपण प्रैक्टिकल एग्जाम आज ए प्रैक्टिकल देबे केते मार्क आपण थ्योरी लिखिबे ठीक अच्छे सबू किछि डिस्कसन करवा तो आपण माने जी भी जानी नांती बा आपण माने वर्तमान समय सेकेंड सेमेस्टर अच्छी निहाती वीडियोटा देखंतु वीडियोटा समस्त इफेक्टिव एवं हेल्पफुल हो ठीक अच्छे कहीं आपण मानकर सेकेंड सेमिस्टर रे आपण माने आर्ट्स कैटेगरी स्टूडेंट होइथांतु किंबा साइंस कैटेगरी स्टूडेंट होइथांतु समस्तन सेम सिलेबस रहिबो बुझिला कहीं आपण मानकर फर्स्ट सेमिस्टर डिफरेंट है सेकेंड सेमिस्टर सेम थर्ड सेमिस्टर डिफरेंट फोर्थ सेमिस्टर पुणी सेम ठीक अच्छे तो एबे वर्तमान सेकेंड सेमिस्टर अच्छा मैंने आपण जेकोसी स्ट्रीम स्टूडेंट होता समस्त सेम सिलेबस ठीक अच्छे तो वीडियोटा संपूर्ण देखूँ आपण चारिटा बुक आप एग्जाम दे कौन कौन बुक रही सिलेबस कौन रही प्रैक्टिकल केते एवरीथिंग आम डिस्कसन करवा आपण हैंड राइटिंग नोट्स केमी पाइपर ठीक अच्छे ता विनिमय आपको केते पैसा खर्च हे ठीक अच्छे आउ ता सहित आपर एग्जाम टाइम सिलेक्टेड क्वेश्चन सिलेक्टेड डायग्राम एवरीथिंग आप कौटू पाइबे केते कौन खर्च हे एवरीथिंग आम यही वीडियो रे ही डिस्कसन करवा ठीक अच्छे तो वीडियोटा को संपूर्ण देखिए आपण मैंने जी भी आम आंध्र बीएड स्टूडेंट निहाती आपण सांगसाथी मान वीडियोटा शेयर करेंगे समस्त को हेल्प निहाती प्रदान कर वीडियोटा बुझेगा स्टार्ट करवा समस्त को अनुरोध रहा वीडियोटा संपूर्ण देखिए देखि सारा पर जब किसी डाउट रुहे निहाती कमेंट सेक्शन अवेलेबल अच्छी कमेंट करेंगे मुझे तार आंसर आपको निहाती देवी ठीक अच्छे तो स्टार्ट करवा तो देखो फास्ट कथा आम फास्ट स्टार्ट करुचे जमी कि मुझे कहली आपण आंध्र बीएड जेकोसी यूनिवर्सिटी स्टूडेंट होता जेकोसी स्ट्रीम स्टूडेंट होता आर्ट्स हो सीबीजेड हो पीसीएम हो समस्त सेकेंड सेमिस्टर सिलेबस सेम बुझेगा तो यहाँ आपड़ कमेंट करेंगे सर सिलेबस केमी सेम रहा आर्ट्स पिला जहाँ पढ़ो साइंस पिला भी ताहा पढ़े कि निहाती ताहा पढ़े सेकेंड सेमिस्टर माने समस्त सेम बुक सेम सिलेबस क्लियर तो ये आपंकर क्वेश्चन आसवा कथा सर जेहेतु सिलेबस सेम कहते तो केतेटा बुक रो हम एग्जाम देबू ठीक अच्छे तो देखो आपण मानकर सेकेंड सेमिस्टर आप चारिटा बही आपण पाखे अच्छी चारिटा बुक रो आपण एग्जाम देबे दुईटा हूँ आपंकर 80 मार्क्स पेपर आ दुईटा हूँ 40 मार्क्स पेपर ठीक अच्छे बुझीपारी आउ थे बुझंतु धरवा गले सेकेंड सेमिस्टर रे 300 मार्क आप लिखे ठीक अच्छे किंतु आपंकर टोटाल मार्क हूँ 600 ठीक अच्छे 300 मार्क रे आपण माने दुईटा सब्जेक्ट रे आपण 80 माने 100 ठीक अच्छे 200 होगा आउ गोटे 50 आउ गोटे 50 तो 300 ठीक अच्छे एतिक हूँ आप लिखे बाकी जहाँ आपंकर प्रैक्टिकल रे मार्क आसो मो प्रैक्टिकल डिस्ट्रीब्यूशन भी आपको बतेबी केमी कौन मार्क आसे ठीक अच्छे तो बुझीगला तो चार्टा बुक आपण मान समस्त अच्छी दुईटारे आपंकर 100 मार्क्स दुईटारे 50 मार्क्स जमी पेडागोजी रे थिला सेमिति बुझीगला तेबे आपंकर बुक भी मुझे देखी दूची केतेटा माने कौन कौन आपंकर बुक रो ना आउ टिके आइडिया आसीबो आपण मानकु ठीक अच्छे आउ बहुत एजेंट आपको बुक प्रोवाइड कर देथिबे जो मैंने प्रोवाइड करि नाहंती टिके देखि दियंतु आपण मानकर कौन कौन बुक रही देखो फास्ट होची आपंकर सोशियोलॉजिकल फाउंडेशन ऑफ एजुकेशन ठीक अच्छे यहाँ देखो सोशियोलॉजिकल फाउंडेशन ऑफ एजुकेशन एमती आपंकर बही माने बुकटा मिलिबो किंतु इमेजटा टिके डिफरेंट रही पारे ठीक अच्छे तो इमेज जहाँ भी रहू आप बुकटार नाम मन रखिए सोशियोलॉजिकल फाउंडेशन ऑफ एजुकेशन ये आपंकर 80 मार्क्स कहीं कौन 20 आपंकर असाइनमेंट पड़ेगा बुझेगा से आउ लर्निंग एंड टीचिंग यहाँ भी आपंकर 80 मार्क्स ठीक अच्छे आउ 50 मार्क कौटा ना क्लासरूम मैनेजमेंट लीडरशिप एंड एक्शन रिसर्च आ गोटे आर्ट एजुकेशन ठीक अच्छे ये दुईटा 50 ऊपर दुईटा आमर केते 100 बुझेगा देन एबे आपन कहिबे सर आपन कहले जो 300 मार्क रे एग्जाम हम लिखिबू तो 600 मार्क केमिति कहिदेले तो मार्क डिस्ट्रीब्यूशन टा भी हमें देखिबा जस्ट अ सेकंड एबे देखंतु एटा होची आपनकर मार्क डिस्ट्रीब्यूशन सेकंड सेमेस्टर पे ठीक अछि तो इथे देखंतु आपनकर सोशियोलॉजिकल फाउंडेशन ऑफ एजुकेशन रे 80 मार्क्स ठीक अछि माने 100 into 80 20 होची आपनकर असाइनमेंट तो असाइनमेंट मार्क रोल छाड़िबे एना सेठी रे आपनको मिली जिवो ठीक अछि
ଦେନ୍ ଲର୍ଣ୍ଣିଂ ଟିଚିଂ ଆପଣଙ୍କର 80 ମାର୍କସ୍, ତାପରେ ଆପଣଙ୍କର କ୍ଲାସରୁମ୍ ମ୍ୟାନେଜମେଣ୍ଟ ଆଣ୍ଡ ଆକ୍ସନ୍ ରିସର୍ଚ୍ଚ ଗୋଟେ ଅଛି 50 ମାର୍କସ୍ ବା 40 ମାର୍କସ୍, ଆର୍ଟ ଏଜୁକେସନ୍ 40 ବା 50 ବୁଝିଗଲା। ଦେଖନ୍ତୁ ଏବେ ଆପଣଙ୍କର ତଳେ ଯାହା ବି ମୁଁ ଦେଖାଉଛି ପ୍ରାକ୍ଟିକାଲ ଆପଣ ଜାଣିଛନ୍ତି, ଆପଣଙ୍କର ରିଜଲ୍ଟ ଆସିନି ସେଥିପାଇଁ ଆପଣ ବୁଝିପାରିବେନି। ଆପଣ ଏକ୍ଜାମ୍ ଦେଇଛନ୍ତି ଫାର୍ଷ୍ଟ ସେମିଷ୍ଟର 5ଟା ପେପର କି ନାହିଁ ଟୋଟାଲ୍, କିନ୍ତୁ ଆପଣଙ୍କର ମାର୍କ 5ଟା ସହିତ ଗୋଟେ ପ୍ରାକ୍ଟିକାଲମ୍ 5ଟା ସହିତ ଆପଣଙ୍କର ଗୋଟେ ଆସିବ ପ୍ରାକ୍ଟିକାଲମ୍, ଠିକ୍ ଅଛି। ମାନେ ପ୍ରାକ୍ଟିକାଲ ଲେଖା ହେଇଥିବ 100 ମାର୍କ, ସେଇଟା 100ରୁ 100 ମିଳିବ, ଠିକ୍ ଅଛି। ଯେତେବେଳେ ମାର୍କ ବାହାରିବ ସେତେବେଳେ ଆପଣ ଜାଣିପାରିବେ, ଠିକ୍ ଅଛି। ଆଉ ଯେତେବେଳେ ବି ମାର୍କ ବାହାରୁ ଆପଣ ତାକୁ ଅନଲାଇନ୍ର ଯେଉଁ ମାର୍କସିଟ୍ଟା ଆସୁଛି ପ୍ରିଣ୍ଟ ଆଉଟ୍ କାଢ଼ିକି ରଖିବେ, ଯଦି ଫ୍ୟୁଚରରେ କିଛି ପ୍ରୋବ୍ଲେମ୍ ଫେସ୍ କରିବାକୁ ଚାହୁଁନାହାନ୍ତି, ଠିକ୍ ଅଛି। ମୋ କଥା ମାନନ୍ତୁ, ଠିକ୍ ଅଛି। ମୁଁ ଏବେଠୁ କହୁଛି, ଯଦି ନ ମାନିବେ ଫ୍ୟୁଚରରେ ନିହାତି ସଫର ହେବେ, ଠିକ୍ ଅଛି। ତ ସେଥିରେ ଆପଣଙ୍କର ଲେଖା ଥିବ ପ୍ରାକ୍ଟିକାଲ ବା ପ୍ରାକ୍ଟିକମ୍। ଦେଖନ୍ତୁ ଏମିତି ଆପଣଙ୍କର 125 ଦୁଇଟା ଆସିବ, 250 ହେଇଗଲା। ତ ସେଥିରେ ଆପଣଙ୍କର କେତେ ଥିଲା 100 50 50 300, ଆଉ ଏଇଟା 125 ମାନେ 425, ଆଉ ଗୋଟେ 125 ଆସିବ ଆପଣଙ୍କର, ଠିକ୍ ଅଛି। ତ ଏମିତି ଏଇଟା ଆପଣ ଦେଖି ନିଅନ୍ତୁ। 600 ମାର୍କ ମୁଁ କହିଥିଲି ନା 550 ଅଛି ଆପଣଙ୍କର ସେକେଣ୍ଡ ସେମିଷ୍ଟର, ଠିକ୍ ଅଛି। 600 ନୁହଁ, ଏଇଟା 550, ଟିକେ କରେକ୍ସନ୍ କରିଦେବେ। ତ ଏମିତି ଆପଣଙ୍କ ମାର୍କ ଡିଷ୍ଟ୍ରିବ୍ୟୁସନ୍ ଆସିଯିବ, ଠିକ୍ ଅଛି। ଆପଣ ଖାଲି ଯାଇକି ସେ 4ଟା ପେପରର ମାର୍କ ଲେଖିବେ, ଆଉ ବାଦ ବାକି ଆପଣଙ୍କର ଆଜି ପ୍ରାକ୍ଟିକାଲ ଖାତା ଲେଖିକି ସବମିଟ୍ କରୁଛନ୍ତି, ସେଇ ହିସାବରେ ଆପଣଙ୍କର ମାର୍କ ମିଳିଯିବ, ବୁଝିଲା। ତ ମାର୍କ ଡିଷ୍ଟ୍ରିବ୍ୟୁସନ୍ଟା ବୁଝିଗଲା। ତ ଏବେ ଆପଣଙ୍କର ମେନ୍ ଟପିକ୍ ବା ଯାହା ପାଇଁ ଆପଣ ୱେଟ୍ କରିଛନ୍ତି, ଆପଣଙ୍କର ହ୍ୟାଣ୍ଡ ରାଇଟିଂ ନୋଟ୍ସ କଥା ଆପଣମାନେ ପଚାରୁଛନ୍ତି, ଠିକ୍ ଅଛି। ବା ହ୍ୟାଣ୍ଡ ରାଇଟିଂ ନୋଟ୍ସ କଥା ଆମେ ଯଦି କହିବା ଭଲସେ ଟିକେ ବୁଝିବେ, ଠିକ୍ ଅଛି। ତ ଆପଣଙ୍କର ସେକେଣ୍ଡ ସେମିଷ୍ଟରରେ ଆପଣଙ୍କର 4ଟା ପେପର ଅଛି। 4ଟା ପେପରରେ ଆପଣମାନଙ୍କୁ ହ୍ୟାଣ୍ଡ ରାଇଟିଂ ନୋଟ୍ସ ମୁଁ ପ୍ରୋଭାଇଡ଼ କରିଦେବି, ଠିକ୍ ଅଛି। ତା ସହିତ ଆପଣଙ୍କୁ PPT ନୋଟ୍ସ ବି ପ୍ରୋଭାଇଡ଼ କରାହେବ, ବୁଝିଗଲା। PPT ମାନେ କ'ଣ, ଆମର ଯେମିତି ଆପଣଙ୍କର ବୁକ୍ରେ ପ୍ରିଣ୍ଟ ହେଇକି ଆସେ, ଠିକ୍ ଅଛି, ସେମିତି ନୋଟ୍ ବି ପ୍ରୋଭାଇଡ଼ କରିଦେବି। କାହିଁକିନା ହ୍ୟାଣ୍ଡ ରାଇଟିଂ ନୋଟ୍ସ ତ ମୁଁ ନିହାତି ପ୍ରୋଭାଇଡ଼ କରୁଛି, ସେଇଟା ବୁଝିବାକୁ ଟିକେ ପ୍ରୋବ୍ଲେମ୍ ହେଇପାରେ, ଠିକ୍ ଅଛି। ସମସ୍ତଙ୍କ ହ୍ୟାଣ୍ଡ ରାଇଟିଂ ସମାନ ନୁହଁ, ସେଇଥିପାଇଁ। ତ ଆପଣଙ୍କୁ ହ୍ୟାଣ୍ଡ ରାଇଟିଂ ନୋଟ୍ସ ପ୍ରୋଭାଇଡ଼ କରାହେବ, PPT ପ୍ରୋଭାଇଡ଼ କରାହେବ, ଏକ୍ଜାମ୍ ଟାଇମ୍ରେ ସିଲେକ୍ଟେଡ଼ ଡାଇଗ୍ରାମ୍ ପ୍ରୋଭାଇଡ଼ କରାହେବ, ସିଲେକ୍ଟେଡ଼ କ୍ୱେଶ୍ଚିନ୍ ପ୍ରୋଭାଇଡ଼ କରାହେବ, ଆପଣଙ୍କର ସେକେଣ୍ଡ ସେମିଷ୍ଟର ପାଇଁ ଆସାଇନମେଣ୍ଟ ପ୍ରୋଭାଇଡ଼ କରାହେବ, ଠିକ୍ ଅଛି। ଏତିକି ଜିନିଷ ଆପଣଙ୍କୁ ପ୍ରୋଭାଇଡ଼ କରାହେବ। ତ ତାହା ପାଇଁ ଆମେ ଗୋଟେ ଗ୍ରୁପ୍ କରିବା, ସେହି ଗ୍ରୁପ୍ରେ ପିଲାମାନେ ଆଡ଼୍ ହେଇପାରିବେ। ତାହା ପାଇଁ ଆପଣଙ୍କୁ ଗୋଟେ ମିନିମମ୍ 100 ଟଙ୍କା ପେମେଣ୍ଟ କରିବାକୁ ପଡ଼ିବ, ଠିକ୍ ଅଛି। ସେଇଟା ହେଉଛି ମ୍ୟାକ୍ସିମମ୍ ବି ମିନିମମ୍ ବି, ଠିକ୍ ଅଛି। ତ 100 ଉପରେ ଆମେ ଫିସ୍ ରଖିବାନି, ଓନ୍ଲି 100 ରୁପିଜ୍ ରଖିବା। 100 ଟଙ୍କା ଆପଣ ପେମେଣ୍ଟ କରିବେ। ପେମେଣ୍ଟ କରିସାରିଲା ପରେ ଆପଣଙ୍କର ଗ୍ରୁପ୍ରେ ଆଡ଼୍ କରାହେବ। ଆଣ୍ଡ ଏବେଠୁ ଆମେ ଗ୍ରୁପ୍ରେ ଜଏନ୍ କରିବା ପିଲାଙ୍କୁ ପାଖାପାଖି ଆମର କେତେ ଏବେ ବର୍ତ୍ତମାନ ଫେବୃଆରୀ 16 ହେଇଗଲାଣି। ତ ମାର୍ଚ୍ଚ ସୁଦ୍ଧା ପିଲାମାନଙ୍କୁ ଜଏନ୍ କରାଇବା। ମାର୍ଚ୍ଚ 1 ତାରିଖ 2 ତାରିଖ ଆଡ଼କୁ ଆମେ ଗ୍ରୁପ୍ରେ ସବୁ ନୋଟ୍ସ ପ୍ରୋଭାଇଡ଼ କରିଦେବା, ହେଲା। ତ ପାଖାପାଖି 10ରୁ 15 ଦିନ ଆମେ ୱେଟ୍ କରିବା, ଯେତେ ପିଲା ଜଏନ୍ କରିବେ। ଆଉ ତାହା ଛଡ଼ା ପରେ ବି ଯେଉଁମାନେ ଜଏନ୍ କରିବେ ସେମାନଙ୍କୁ ବି ଆମେ ପର୍ସନାଲି ନୋଟ୍ସ ସେୟାର କରିଦେବା, ହେଲା। ତ ଆପଣମାନଙ୍କୁ ଆଉ ଥରେ କହୁଛି, ଆପଣଙ୍କୁ ଯଦି ସେକେଣ୍ଡ ସେମିଷ୍ଟର ହ୍ୟାଣ୍ଡ ରାଇଟିଂ ନୋଟ୍ସ, PPT, ସିଲେକ୍ସନ୍ କ୍ୱେଶ୍ଚିନ୍, ଆସାଇନମେଣ୍ଟ, ଡାଇଗ୍ରାମ୍ ଏଭ୍ରିଥିଙ୍ଗ ଯଦି ରିକ୍ୱାର୍ଡ଼, ଦେନ୍ 100 ଟଙ୍କା ଗୋଟେ ପେମେଣ୍ଟ କରିବେ। ସେ 100 ଟଙ୍କା ବିନିମୟରେ ଆପଣମାନେ ସବୁ ପାଇପାରିବେ। ଆମର ଗୋଟେ ହ୍ୱାଟ୍ସଆପ୍ ଗ୍ରୁପ୍ରେ ଜଏନ୍ କରିବେ। ଆଉ ଅଦର ଆମେ ଏଭ୍ରିଥିଙ୍ଗ ଆପଣଙ୍କୁ ଅପଡ଼େଟ୍ ଦେବୁ ସେ ଗ୍ରୁପ୍ରେ, ଠିକ୍ ଅଛି। ଏକ୍ଜାମ୍ ଅପଡ଼େଟ୍ ଆଉ ବାଦ ବାକି ଯାହା ବି ଆପଣଙ୍କୁ ସେକେଣ୍ଡ ସେମିଷ୍ଟର ରିଲେଟେଡ଼ ଅପଡ଼େଟ୍ ସବୁ ପ୍ରୋଭାଇଡ଼ କରାହେବ। ସବୁ ୟୁନିଭର୍ସିଟିର ପିଲାମାନେ ଜଏନ୍ କରିପାରିବେ ଓନ୍ଲି 100 ରୁପିଜ୍ ବିନିମୟରେ, ଠିକ୍ ଅଛି। ଯେମିତି ଆମର ଫାର୍ଷ୍ଟ ସେମିଷ୍ଟରରେ ଆମେ ଗ୍ରୁପ୍ କ୍ରିଏଟ୍ କରିଥିଲେ ଆଉ ଆରାଉଣ୍ଡ 160 ପିଲା ଜଏନ୍ କରିଥିଲେ, ଠିକ୍ ଅଛି। ସେମିତି ସେକେଣ୍ଡ ସେମିଷ୍ଟର ପାଇଁ ବି ଗ୍ରୁପ୍ କ୍ରିଏଟ୍ କରାହେବ, ସେମ୍ ପ୍ରାଇସ୍ ରଖାହେବ, ଆଉ ନୋଟ୍ସ ବି ଆପଣଙ୍କୁ ପ୍ରୋଭାଇଡ଼ କରାହେବ। ତ ଠିକ୍ ଅଛି। ଯିଏ ବି ଆମର ଇଣ୍ଟରେଷ୍ଟେଡ଼ ଅଛନ୍ତି, ଆପଣଙ୍କର ସ୍କ୍ରିନ୍ରେ ମୋର ହ୍ୱାଟ୍ସଆପ୍ ନମ୍ବର ଫ୍ଲାକ୍ସ ହେଉଛି, ସେଥିରେ ଆପଣମାନେ ମେସେଜ୍ କରିପାରିବେ। ମେସେଜ୍ କରିସାରିଲା ପରେ ଆପଣଙ୍କୁ ପେମେଣ୍ଟର ଅପସନ୍ ପ୍ରୋଭାଇଡ଼ କରାହେବ, ତାପରେ ଆପଣଙ୍କୁ ଗ୍ରୁପ୍ରେ ଆଡ଼୍ କରାହେବ, ଠିକ୍ ଅଛି। ତ ମୁଁ ଏଇ ଭିଡ଼ିଓଟା ଆପଣ ଦେଖୁ ଗ୍ରୁପ୍ ମୁଁ କ୍ରିଏଟ୍ କରିଦେବି। ତାପରେ ଆପଣମାନେ ଜଏନ୍ ଯଦି ହେବାକୁ ଚାହିଁବେ ନିହାତି ଜଏନ୍ ହେଇପାରିବେ। କାହାକୁ ଫୋର୍ସ କରାହେଉନି, ଆପଣମାନଙ୍କ ଉପରେ ଯଦି ଚାହିଁବେ ଜଏନ୍ କରିପାରିବେ, ଅଦରୱାଇଜ୍ ଆପଣ ନିଜେ ସେଲ୍ଫ ପ୍ରିପାରେସନ୍ କହିଲେ ବି କରିପାରିବେ, ଠିକ୍ ଅଛି। ବୁଝିହେଲା। ତ ଯଦି ଆପଣଙ୍କୁ କିଛି ବି ଡାଉଟ୍ ରୁହେ ନିହାତି କମେଣ୍ଟ ସେକ୍ସନ୍ ଅଛି, କମେଣ୍ଟ କରିପାରିବେ, ମୁଁ ତାର ଆନ୍ସର୍ ଦେବାକୁ ଚେଷ୍ଟା କରିବି। ଦେଖନ୍ତୁ ଆପଣମାନେ ସେକେଣ୍ଡ ସେମିଷ୍ଟର ଏକ୍ଜାମ୍ ଆପଣଙ୍କର ଆସୁ ଫାର୍ଷ୍ଟ ସେମିଷ୍ଟର ରିଜଲ୍ଟ ବି ଆପଣଙ୍କର ଆସିବନି, ଠିକ୍ ଅଛି। ତ ଆପଣମାନେ ଜାଣିପାରିବେନି ଯେ ଆପଣ କେମିତି ଲେଖିବେ, ମାନେ କେମିତି ଲେଖିକି ଆସିଲେ ଫାର୍ଷ୍ଟ ସେମିଷ୍ଟର, ଆଉ ସେହି ହିସାବରେ ଆପଣଙ୍କ ରିଜଲ୍ଟ ବି ପଳେଇ ଆସିଛି। ମାନେ ଆପଣ ଏକ୍ଜାମ୍ରେ ଯେମିତି ଲେଖିଲେ ତ ସେଇଟା ଆପଣ ହିଁ ଜାଣିଛନ୍ତି କି ନାହିଁ। ତ ଯଦି ରିଜଲ୍ଟ ନ ଆସୁଛି ଆପଣ କେମିତି ନିଜର ଲେଖାକୁ ଆପଣ ଇଭାଲୁଏଟ୍ କରିବେ। ତ ଇଭାଲୁଏଟ୍ କରିବାକୁ ହେଲେ ବି ଟିକେ ରିଜଲ୍ଟ ଆସିଲେ ସିନା ଜାଣିପାରିବେ ଯେ ମୁଁ ଏମିତି ଲେଖିଥିଲି, ସେମିତି ମାର୍କର ମାନେ ଆମର ସ୍କୋର୍ ଆସିଛି।
ତ ସେକେଣ୍ଡ ସେମିଷ୍ଟର ଏକ୍ଜାମ୍ ସରିଲା ପରେ ବି ଆପଣଙ୍କର ଫାର୍ଷ୍ଟ ସେମିଷ୍ଟର ରେଜଲ୍ଟ ଆସିବ କି ନାହିଁ ତା ବି ଡାଉଟ୍। ତ ଯଦି ଆପଣମାନେ ଚାହାନ୍ତି ନିହାତି ଜଏନ୍ ହେଇପାରିବେ, ଆଉ ଅଦରୱାଇଜ୍ ନହେଲେ ଆପଣ ନିଜେ ସେଲ୍ଫ ପ୍ରିପାରେସନ୍ କରିପାରିବେ। ଠିକ୍ ଅଛି, ଆମର ଓନ୍ଲି 100 ରୁପିସ୍ ପ୍ରାଇସ୍ ରଖା ହେଇଛି, ଯାହାକି ବହୁତ ହି ଆଫୋର୍ଡେବଲ୍, ସମସ୍ତେ ଜଏନ୍ କରିପାରିବେ। ଠିକ୍ ଅଛି, ତ ଏତିକି ରଖିବା ଭିଡ଼ିଓଟାରେ। ଯେଉଁମାନେ ଆମ ଚ୍ୟାନେଲକୁ ଏ ପର୍ଯ୍ୟନ୍ତ ସବସ୍କ୍ରାଇବ୍ କରିନାହାନ୍ତି ନିହାତି ସବସ୍କ୍ରାଇବ୍ କରିପାରିବେ। ଆଉ ଆପଣଙ୍କର ସାଙ୍ଗସାଥି ବି ଯଦି କିଏ ଅଛନ୍ତି ଆପଣଙ୍କ ସହିତ ପଢ଼ୁଛନ୍ତି ବିଏଡ଼୍ ଅଦର ୟୁନିଭର୍ସିଟି ଷ୍ଟୁଡେଣ୍ଟ, ନିହାତି ତାଙ୍କ ପାଖରେ ଭିଡ଼ିଓଟା ସେୟାର କରିବେ। ଠିକ୍ ଅଛି, ତ ରହିଲି, ସମସ୍ତେ ଭଲ ରହିବେ, ସମସ୍ତଙ୍କୁ ଭଲ କରିବେ, ଯାହାଫଳରେ ଆପଣଙ୍କ ସହିତ ନିହାତି ଭଲ ହେବ। ଧନ୍ୟବାଦ, ଭଲ ରୁହନ୍ତୁ, ଭଲ କରନ୍ତୁ।